नमस्कार मु तन्मय गुर्मा आज विज्ञान कलांश को आपण मानक स्वागत करलांश आरंभ करने पूर्व प्रथम ब्रह्मनाथ करवा आखि बंद कर प्रथम ज्ञान मुद्रा स्थित बस ଭୁଲ ମଇଳା ଓ ଆବର୍ଜନାକୁ ଗାତ କରି ପୋତି ଦେବା ଆବଶ୍ୟକ। ଯଦି ମଇଳା ଓ ଆବର୍ଜନାକୁ ଆମେ ଏଣେ ତେଣେ ପକାଇବା ତାହେଲେ ଆମ ପରିବେଶ ଦୂଷିତ ହେବ। ଆବର୍ଜନାକୁ ପୋଡ଼ିଲେ ସେଥିରୁ ଧୂଆଁ ବାହାରେ, ଫଳରେ ବାୟୁମଣ୍ଡଳ ଦୂଷିତ ହୋଇଥାଏ। ତେଣୁ ମଇଳା ଓ ଆବର୍ଜନାକୁ ଏଣେ ତେଣେ ନ ଫୋପାଡ଼ି କିମ୍ବା ନ ପୋଡ଼ି ପୋତି ଦେବା ଆବଶ୍ୟକ। କ'ଣ ହେବ, ଠିକ୍ ନା ଭୁଲ? ଠିକ୍। ମଶା ମାଛି ଆମର ଉପକାରୀ ଜୀବ ଅଟନ୍ତି। ତୁମେ ଜାଣିଛ ମଶା ମାଛି ନିମକ ଦ୍ୱାରା ଆମକୁ ବିଭିନ୍ନ ପ୍ରକାର ରୋଗ ହୋଇଥାଏ। ତ ସେମାନେ ଆମର ଉପକାରୀ ନା ଅପକାରୀ? ମଶା ମାଛି ଆମର ଅପକାରୀ ଜୀବ ଅଟନ୍ତି। ମଶା ମାନେ ନାଳ ନର୍ଦ୍ଦମାରେ ବଂଶ ବୃଦ୍ଧି କରନ୍ତି। ମଶା ମାନେ ନାଳ ନର୍ଦ୍ଦମାରେ ବଂଶ ବୃଦ୍ଧି କରନ୍ତି କି? ହଁ, ଠିକ୍। ମଶା ହଇଜା ରୋଗର ବାହକ। ହଇଜା ରୋଗର ବାହକ କିଏ? ମାଛି। ମାଛି ହେଉଛି ହଇଜା ରୋଗର ବାହକ। ମଶା ହଇଜା ରୋଗର ବାହକ କି? ନା, ଭୁଲ। ଅସ୍ୱାସ୍ଥ୍ୟକର ପରିବେଶ ରୋଗ ସୃଷ୍ଟିର କାରଣ। ଅସ୍ୱାସ୍ଥ୍ୟକର ପରିବେଶରେ ରହିଲେ ଆମକୁ ବିଭିନ୍ନ ପ୍ରକାର ରୋଗ ହୋଇଥାଏ। ତେଣୁ ଅସ୍ୱାସ୍ଥ୍ୟକର ପରିବେଶ ରୋଗ ସୃଷ୍ଟିର କାରଣ, ଠିକ୍। ମଶା ଆଲୁଅ ସ୍ଥାନରେ ରହିବାକୁ ପସନ୍ଦ କରନ୍ତି। ମଶା ମାନେ କେଉଁଠି ରହନ୍ତି? ଅନ୍ଧାର ସ୍ଥାନରେ। ତାହେଲେ କ'ଣ ହବ, ଠିକ୍ ନା ଭୁଲ? ଭୁଲ। ଗାଡ଼ି ସଂଖ୍ୟା ବଢ଼ିବାରୁ ସ୍ୱାସ୍ଥ୍ୟ, ଯକ୍ଷ୍ମା ଓ ହୃଦରୋଗ ବେଶୀ ହେଉଛି। ଗାଡ଼ି ସଂଖ୍ୟା ବଢ଼ିଲେ ଗାଡ଼ିରୁ ବାହାରୁଥିବା ଧୂଆଁର ପରିମାଣ ବଢ଼ୁଛି, ବାୟୁମଣ୍ଡଳରେ ଧୂଳିକଣାର ପରିମାଣ ବଢ଼ୁଛି, ବାୟୁମଣ୍ଡଳ ଦୂଷିତ ହେଉଛି। ବାୟୁମଣ୍ଡଳ ଦୂଷିତ ହେବା ଫଳରେ ଶ୍ୱାସ, ଯକ୍ଷ୍ମା ଓ ହୃଦରୋଗ ଭଳି ରୋଗ ହେଉଛି, ଠିକ୍ ନା ଭୁଲ? ଠିକ୍। ମାଇକ୍ୟୁଲେକ୍ସ ମଶା ଦ୍ୱାରା ମ୍ୟାଲେରିଆ ରୋଗ ବ୍ୟାପେ। ମ୍ୟାଲେରିଆ ରୋଗ କେଉଁ ମଶା ଦ୍ୱାରା ବ୍ୟାପିଥାଏ? ମାଇ ଏନୋଫିଲିସ୍। ମାଇକ୍ୟୁଲେକ୍ସ ମଶା ଦ୍ୱାରା କେଉଁ ରୋଗ ବ୍ୟାପିଥାଏ? ବାତ ଜ୍ୱର। ଅନ୍ଧାର ସ୍ଥାନ ଓ ଜମି ରହିଥିବା ପାଣିରେ ମଶା ମାନେ ଜନ୍ମ ହୁଅନ୍ତି। ମଶା ମାନେ ଅନ୍ଧାର ସ୍ଥାନ ଓ ଜମି ରହିଥିବା ପାଣିରେ ଅଣ୍ଡା ଦେଇ ନିଜର ବଂଶ ବୃଦ୍ଧି କରନ୍ତି, ଠିକ୍ ନା ଭୁଲ? ଠିକ୍। ସ୍ତମ୍ଭ ମିଳନ କର। ମ୍ୟାଲେରିଆ କାହା ଯୋଗୁଁ ମ୍ୟାଲେରିଆ ରୋଗ ହୋଇଥାଏ? କେଉଁ ମଶା କାମୁଡ଼ିଲେ? ମାଇ ଏନୋଫିଲିସ୍ ମଶା। ବାତ ଜ୍ୱର କେଉଁ ମଶା ଦ୍ୱାରା ବାତ ଜ୍ୱର ରୋଗ ବ୍ୟାପିଥାଏ? ମାଇ କ୍ୟୁଲେକ୍ସ। ପ୍ଲେଗ କେଉଁ ଜୀବ ଦ୍ୱାରା ପ୍ଲେଗ ରୋଗ ବ୍ୟାପିଥାଏ? ମୂଷା। ଯକ୍ଷ୍ମା ସିମେଣ୍ଟ କାରଖାନାର ଗୁଣ୍ଡ ଦ୍ୱାରା ଆମକୁ ଯକ୍ଷ୍ମା ରୋଗ ହୋଇଥାଏ। ଶ୍ୱାସ ଓ ହୃଦରୋଗ କଳକାରଖାନାର ଧୂଆଁ ଯୋଗୁଁ ଆମକୁ ଶ୍ୱାସ ଓ ହୃଦରୋଗ ହୋଇଥାଏ। ସମ୍ପର୍କ ସ୍ଥାପନ କର। ମ୍ୟାଲେରିଆ ମାଇ ଏନୋଫିଲିସ୍ ଫାଇଲେରିଆ। ମାଇ ଏନୋଫିଲିସ୍ ମଶା ଦ୍ୱାରା ମ୍ୟାଲେରିଆ ରୋଗ ହୋଇଥାଏ। ସେମିତି କେଉଁ ମଶା ଦ୍ୱାରା ବାତ ଜ୍ୱର ହୋଇଥାଏ?
माई क्यूलेक्स। बात ज्वर माई क्यूलेक्स। डेंगू ज्वर माई क्यूलेक्स मशा द्वारा बात ज्वर होता है। क्यों मशा द्वारा डेंगू ज्वर होता है? एडिस मशा। धुआं श्वास रोग सीमेंट गुंड। धुआं जो श्वास रोग होता है। सीमेंट गुंड जो क्यों रोग होता है? जख्मा। मशा अंधार स्थान मूसा। मशा मैंने अंधार स्थान रहते। मूसा क्यों रहे? गातरे। मलेरिया मशा हईजा। मशा जो मलेरिया रोग होता है। हईजा रोग कहा जो होता है? माछी। जल पेट रोग वायु। जल प्रदूषण हेले पेट रोग होता है। सेमिति वायु प्रदूषण हेले क्यों रोग हुए? श्वास रोग। रेखांकित पद को बदल भ्रम संशोधन कर। जदि वाक्य किसी भूल थाए ताहले जो पद तले गार अच्छे से ही पदटी को बदल भ्रम संशोधन कर। माछी थरक को 120 रु 170 टी अंडा दे थाए। 120 रु 170 टी अंडा दिए कि ना भूल अच्छे ठीक उत्तर टी कौन है? 120 रु 160 टी। माछी जीवन काल मध्य 6-7 थर अंडा दिए। माछी तार जीवन काल मध्य 6-7 थर अंडा दिए कि ना 5-6 थर। माई एनोफिलिस मशा द्वारा फाइलेरिया रोग हुए। माई एनोफिलिस मशा द्वारा फाइलेरिया रोग होता है कि ना क्यों रोग होता है? मलेरिया। मूसा द्वारा प्लेग रोग हुए। मूसा द्वारा प्लेग रोग होता है। उक्ति टी ठीक अच्छी। माई क्यूलेक्स मशा द्वारा डेंगू ज्वर हुए। उक्ति टी भूल अच्छी। माई क्यूलेक्स मशा द्वारा क्यों रोग होता है? बात ज्वर। धुआं और धूलिकणा पेट रोग कराई थाए। धुआं और धूलिकणा पेट रोग कराई थाए कि ना धुआं और धूलिकणा क्यों रोग कराई थाए? श्वास रोग। धन्यवाद।